शङ्करे शुणे ईश्वरीं सर्वभूतानां त्वां विहुपहरिष्यामि। सिन्धुरिवं प्राधुनेषु घनासु वात प्रमेयपतयन्ते घृतस्य धारा हृषो धारदमदग्ने स्वदायि मेधायि काम इन्द्रियाय धायि ताम्रनाग कण्ठपरि पुष्पमाल्यं समर्पया। ରଖିଥିନି ବି ଥିବ ଗଞ୍ଜେଇଟା, ଏଇଟା ଗଞ୍ଜେଇ ଅଛି। ଓಂ କୋଶି କତମସି କସ୍ମା ସୁମଙ୍ଗଲଂ ସତ୍ୟରାଜନମସ୍ତି ଭୂର୍ଭୁବସ୍ୱଃ ଚନ୍ଦ୍ର ନମଃ। ଏଇଟା ହଉଛି ଅର୍ଦ୍ଧଚନ୍ଦ୍ର। ଦଧିଚନ୍ଦ୍ରଦାନ ପଶୁଷୋପବିଷ୍ଟ ଦେବାନାବିଷ୍ଟାବନର୍ବିତସ୍ତେ ଆତ୍ମାନାଂ ସମୃତ ବାୟୁରୁତ୍ୱ ଅଗ୍ନିର୍ଗତ୍ସ ସୂର୍ଯ୍ୟଜମାନାବିନ୍ଦନ ବିନ୍ଦଃ ଧାତା ବୃହସ୍ପତିରିନ୍ଦ୍ର ସେ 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 ବସନ୍ତେନ ଦେବ ବ୍ରହ୍ମଣାଦି ବାତବେଦିନାୟ। ଓଁ ଆଂ ହ୍ରୀଂ କ୍ରମ ଜଂ ରମ ଡଙ୍ଗ ବଙ୍ଗ ସଙ୍ଗ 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 ହଂ ଲଂ କ୍ଷଂ ସ ସହଂ ଚନ୍ଦ୍ରମାଗ୍ରସ୍ୟ ପ୍ରାଣ ସର୍ବେନ୍ଦ୍ରିୟ।